頃か。ག་ན་ཧྲམ་ཤི་ཁྱོང་དང་། ཡོད་གི། ཧྲམ་ཤི་ནི། ག་ན་ག། དེ་ཆི་ཡ་ཅག་དེ་ཨམ་ཆི་ནི་ཡོད། ཡ་པ། ཨོ། གདོང་སི་ཡ་ལ། གདོང་སི་ད། ཁར་ཟིག། ཁྱེད་ཁ་ཆང་ཅི་སུ་ཨོ་ཨ་ཅི་ཤི། འདི་ཚོ་ཧ་ཅི། གདོང་སི་ད། གདོང་སི་ཆང་ཟིག་གོ། ཁ་དེ་ཡང་ཀ་ཡ། ཁ་དེ་ཚོ་ཨོ་ཅི། ཀ། ཡ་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 ཡ། ཡ་པ། ང་དེ་ནས་ཀ་ཅི། ཁྱེད་ཀྱི་གང་ཟིག་ལས་ཀྱི། ཁྱེད་ཡིན། ཁྱེད་རུ་ནོ་གི་ལ། ཁྱོད་ཡག་ལ་ལ། ཁྱེད་མ་ཁྱེད་ཀ་སོགས་ལས་ཅན་འདུག་མ་འདུག་ཡ་པ་འདི་ལེན་རྒྱུ། ནམ་རྒྱུན་མ་མ་ཡིག་ཆོག་ག། ཁྱེད་སོང་རུ་གུ་ད་ཚང་མ་ཚང་མ་ཧ་མ་བ་ད་ནི་ད་ཆོག་ཙི། དེ་རེད། ང་ན་ས་ཚི་ཁོ་ནོར་གོ། མ་ན་ཁམ་ད། ངས་འདི་ནས་ཨ་ཁམ་ཆུང་གྱུར་པ། བཏང་འཛིན་ན་ཆོག་གི། མི་དེ་ན་དེ་བཏང་ན། གང་གང་ན། གང་ལྟར་ན་ལ་བ་ན་གང་མང་གི་བ་གི་གནས་ཚུལ་ཤེས་ཀྱི་གི་ལམ་ན་ལ་བ་གི་ད་ངས་དོ་ཁ་ན་རེབ་གོང་ན་གང་མང་། ད་སང་ཞེ་མེད་ཀ། དེ་ཡི་པར་འཇོག་གི་ནི། ག་ཡ་ཅི་ཅི་གོ། ཉན་སི་ཙི་གི་ཀར་གྱི་རེད། ཡ། ཨོ་རྒྱན་པའི་ཚོགས་གང་ལས་གང་ལས་ཚོགས་པོ་གང་ཆེན་ས། རྣམས་ལ་དང་།